ୟୁରୋପୀୟମାନଙ୍କର ଭାରତ ଆଗେ। ଦ୍ୱିତୀୟ ଅଧ୍ୟାୟ ଆମେ ପଢ଼ି ସାରିଛୁ, ଏଥର ଚତୁର୍ଥ ଅଧ୍ୟାୟ। ତ ପଞ୍ଚଦଶ ଶତାବ୍ଦୀର ୟୁରୋପୀୟମାନେ ଭାରତକୁ ଜଳପଥ ଆବିଷ୍କାର କରିଥିଲେ। ଇମାନେ ମାନେ ବହୁତ ଆଗରୁ ଭାରତ ସାରା ବାଣିଜ୍ୟ କାରବାର କରି ଆସୁଥିଲେ। ୟୁରୋପୀୟ ଦେଶ ବୋଲେ କେନ୍ଟା ଆଏଗା? ୟୁରୋପ ଗୁଟେ ମହାଦେଶ ହେ। ୟୁରୋପ ମହାଦେଶ ଭିତରେ କାଣା କାଣା ଆଏସି? ଇଟାଲୀ, ଜର୍ମାନୀ, ୟୁନାଇଟେଡ କିଙ୍ଗଡମ, ନାଇଁ? ତାପରେ France, Switzerland, Netherland, Ukraine, Belgium, Australia, ଇ ସବୁ କାଣା ଆଏସି? European country. ସବୁ କାଣା? ୟୁରୋପିଆନ କଣ୍ଟ୍ରି। ବୋଇଲେ ସବୁ ଗୁଟେ ୟୁରୋପୀୟ ଦେଶ ଭିତରେ ସବୁ ଆଏସି। ବୋଇଲେ ଇମାନେ ଜଳପଥ ଆବିଷ୍କାର କରବାର ଆଗରୁ ବି ଇମାନେ କାଣା କରୁଥିଲେ? ଭାରତ ସାଙ୍ଗେ ବାଣିଜ୍ୟ କାରବାର କରୁଥିଲେ। ତ କାଣା କାଣା ଇମାନେ ବାଣିଜ୍ୟ କାରବାର କରୁଥିଲେ? ପାଟ ବସ୍ତ୍ର, ଲବଙ୍ଗ, ମରିଚ, ମସଲା, ମୂଲ୍ୟବାନ ପଥର, ହାତୀ ଦାନ୍ତ, ଇ ବିଳାସ ସାମଗ୍ରୀ ସେମାନଙ୍କର ବହୁତ ପ୍ରିୟ ଥିଲା। ବିଳାସ ସାମଗ୍ରୀ କାଣା, ଧରିନିଅ, ତାଙ୍କର ମଦ୍ୟ ପାନୀୟ, ଏ ସବୁ ବିଲ କିନରେ ତାଙ୍କର କାରବାର ହଉଥିଲା? ଭାରତ ସାଙ୍ଗେ କାରବାର। ବେଲେ କାଣା କାଣା କାରବାର କରୁଥିଲେ? ଲବଙ୍ଗ, ମରିଚ, କାଣା କାଣା? ଲବଙ୍ଗ, ମରିଚ, ପାଟ ବସ୍ତ୍ର, ନାଇଁ, ହାତୀ ଦାନ୍ତ, ଇ ସବୁ ଜିନିଷ୍ ସେମାନେ ବାଣିଜ୍ୟ କାରବାର କରୁଥିଲେ। ତ ତ୍ରୟୋଦଶ ଶତାବ୍ଦୀରେ ଇଟାଲୀର ମାର୍କୋ ପୋଲୋ ନାମକ ଗୁଟେ ଯୁବକ ଏସିଆ ଭ୍ରମଣ କରବାର ଲାଗି ସେ ଆସିଲେ। ସେ ନିଜର ଦେଶକେ ଫିରଲେ ଆଉ ଭାରତର କିମ୍ବା ଆମର ଏସିଆନ କାଣା କାଣା ମିଲୁଛେ, ସେ ସବୁ ତାଙ୍କର ଦେଶରେ ସେ ଲୋକର ଆଗରେ ବର୍ଣ୍ଣନା କଲେ। ତ ମାର୍କୋ ପୋଲୋ କେନ୍ତା ଦିଶୁଥିଲେ ଆମେ ଦେଖମା। ବୁଝିହେଲା କି ନି? ଆଉ ଦେଖ, ଏଇଟା ଗୋଟେ ଫଟୋ ହେ। କାହାର ଫଟୋ ହେ ଏଇଟା? ମାର୍କୋ ପୋଲୋର ଫଟୋ ହେ। ଦିଶୁଛେ ନି? ଦିଶୁଛେ କି ନି ଦିଶବାର? ତ ଚିହ୍ନିଲ ମାର୍କୋ ପୋଲୋ କେନ୍ତା ଦିଶୁଥିଲେ? ମାର୍କୋ ପୋଲୋ କେନିରା? ଇଟାଲୀ। କେନିରା? ଇଟାଲୀ। ସେ ଆସଲେ ଓ ସେ ଭାରତରୁ ଫିରି କରି ତାପରେ ଇଟାଲୀ ନିକେ ଗଲେ ଆଉ ଭାରତର ହୀରା, ମୁକ୍ତା, ସୂକ୍ଷ୍ମ କାର୍ପାସ ବସ୍ତ୍ର, ସବୁ ଜିନିଷ ବିଷୟରେ ତାଙ୍କର ଦେଶ ନ ସେ ବର୍ଣ୍ଣନା କଲେ। ବୋଇଲେ ତୁମେ ଯଦି ଗୁଟେ ଜାଗାରେ ଯଦି ବୁଲି ଯାଇଥିବ, ବୋଇଲେ ସେ ମୁଇଁ ଦେଖିଥିଲି ଗୁଟେ ଜାଗାକୁ ଏନା ଦିଶୁଥିଲା, ସେନା ଦିଶୁଥିଲା, ଯଦି ବର୍ଣ୍ଣନା କରବ, ବୋଇଲେ ତୁମର ସାଙ୍ଗେ ମୁଇଁ ବୁଲି ଯାଇଥାନ୍ତି, ମୁଇଁ ବି ଦେଖତି, ବାକି ମନ ଲାଗବା କି ନାଇଁ ଲାଗେ? ହେ କି ନାଇଁ? ବୋଇଲେ ସେତେବେଲେ ଭାରତ ଆସବାର ଲାଗି କୌଣସି ସିଧା ରାସ୍ତା ନାଇଁ ଥି। ସେଥିର୍ ଲାଗି ବୋଲିକରି ଆଫଗାନିସ୍ତାନ, ପାରସ୍ୟ, କନଷ୍ଟାଣ୍ଟିନୋପଲ ଆଦି ଦେଶ ଦେଇ ବୁଲାଣି ବାଟରେ ୟୁରୋପୀୟ ଦେଶମାନଙ୍କରେ ପହଞ୍ଚୁଥିଲେ। ବୋଇଲେ ସ୍ଥଳପଥ ଦେଇକରି ଆସୁଥିଲେ। ବୋଇଲେ ଭାରତ ଆଉ ତାକର ଦେଶ ଭିତରେ କି କେ ଥିଲା? ଆଫଗାନିସ୍ତାନ, ପାରସ୍ୟ। ପାରସ୍ୟ କେ ବୋଲସନ୍ କି? ଆମର ପାରସ୍ୟର ବର୍ତ୍ତମାନ ନାଁ କାଣା କି? ଇରାନ। ହେ କି ନି? ତାପରେ ଓ କନଷ୍ଟାଣ୍ଟିନୋପଲ, ଇ ସବୁ ଦେଇକରି ଇମାନେ ମାନେ ଆସୁଥିଲେ। ତାରପରେ ବୁଲାଣି ରାସ୍ତା ଦେଇକରି ମାଲ ପରିବହନ ହେବାରୁ ଏହାର ମୂଲ୍ୟ ଅତ୍ୟଧିକ ହେଉଥିଲା। ତୁମେ ଯଦି ଗୁଟେ ଜିନିଷଟେ ଦିଲ୍ଲୀ ନ ଘିନିକରି ଆନବ, ବୋଇଲେ ଏନ ରେଟ୍ରେ ବିକବ କି? ଭଟଲି ନ ଘିନିକରି ଆନଲେ ତାକୁ ଟିକେ କମ୍ ରେଟ୍ରେ ବିକବ, ହେ କି ନି? ବୋଇଲେ ତ କେନ୍ତେ କରି ଯିବାର୍କେ ପଡୁଥିଲା ଦେଖ। ଏଟା ଆମର ଗ୍ଲୋବ ହେ, ହେଲା କି ନି? ଏଟା ଆମର ଗ୍ଲୋବ ହେ। ମୁଁ ଦେଖେଇନେବି ତମକୁ। ଆଫଗାନିସ୍ତାନ, ପାରସ୍ୟ, କନଷ୍ଟାଣ୍ଟିନୋପଲ। ତ ଇଟା ପିଲା ଦେଖ, ଆମର ଭାରତ ହେ, ଭାରତ ହେ କି ନି? ତ ଇନୁଲେ ଆମର ଇରାନ, ଆଫଗାନିସ୍ତାନ ଦେଇକରି ହିଁ ଆସବାର୍କେ ପଡୁଥିଲା। ତ ବୁଲାଣି ରାସ୍ତା ହେ, ବୋଇଲେ ଯଦି ଜଳପଥରେ ଯଦି ରାସ୍ତା ଯଦି ଏମାନଙ୍କୁ ମିଲି ଯେନ୍ତା, କ୍ୟା କରି ମାନେ କିନ୍ଦ୍ରି କରି ଆସତେ? ନାଇଁ, ଜଳପଥରେ ଯଦି ରାସ୍ତା ଯଦି ମିଲତା, ସିଧା ସିଧା କରି କରି ଆସବେ। କେନ୍ ହେଲା ଯେନ୍ତା କିନ୍ଦ୍ରି କିନ୍ଦ୍ରି କରି ଆସବେ। ବୋଇଲେ ଇଥିର୍ ବୋଲି କରି ଏମାନଙ୍କୁ ଜଳପଥରେ ଯିବାର ଆସବାର ସୁବିଧା ହେବା ବୋଲିକରି ଜଳପଥ ଏମାନେ ଆବିଷ୍କାର କରବାର୍କେ ଚେଷ୍ଟା କଲେ। ତ ପଞ୍ଚଦଶ ଶତାବ୍ଦୀର ମଧ୍ୟ ଭାଗରେ, ମାନେ 1453 ଖ୍ରୀଷ୍ଟାବ୍ଦରେ ଅଟୋମାନ ତୁର୍କମାନେ ଏକ ସାମ୍ରାଜ୍ୟ ପ୍ରତିଷ୍ଠା କରି କନଷ୍ଟାଣ୍ଟିନୋପଲ ଅଧିକାର କଲେ। ଏମାନେ କନଷ୍ଟାଣ୍ଟିନୋପଲ ଅଧିକାର କଲେ। କିଏ? ଅଟୋମାନ ତୁର୍କ, ହେଲା। ତାରପରେ ଫଳରେ ଏହି ବାଟ ଦେଇ ଭାରତରୁ ୟୁରୋପୀୟ ଦେଶମାନଙ୍କୁ ମାଲ ପରିବହନ ବନ୍ଦ ହେଇଗଲା। ବୋଇଲେ ସେମାନେ ଅଧିକାର କରିନେଲେ, ବୋଇଲେ ଏଇ ବାଟକେ ଏମାନେ ବନ୍ଦ କରିନେଲେ, ହେଲା। ତ କନଷ୍ଟାଣ୍ଟିନୋପଲ ବନ୍ଦ ହେଇଗଲା। କନଷ୍ଟାଣ୍ଟିନୋପଲ ଆଉ ପାରସ୍ୟ, ଆଫଗାନିସ୍ତାନ ଦେଇକରି ଯେନ୍ ଆସୁଥିଲେ, ବୋଇଲେ କନଷ୍ଟାଣ୍ଟିନୋପଲ ଯଦି ବନ୍ଦ ହେଇଗଲା, ବୋଇଲେ ସେମାନେ କେନ୍ତା କରି ଏବେ ଯିବେ? ବୋଇଲେ ଇଥିର୍ ଲାଗି ବୋଲିକରି ମାନେ ସିଧାସଳଖ ଜଳପଥ ଆବିଷ୍କାର କରବାର ଲାଗି ବୋଲିକରି ଚେଷ୍ଟା କଲେ। ୟୁରୋପରୁ ଭାରତକୁ, ଇଟା ଆମର ହେଲା ୟୁରୋପ ମହାଦେଶ, ଏ ସବୁ ହେଲା ଆମର ୟୁରୋପ ମହାଦେଶ। ୟୁରୋପ ମହାଦେଶରୁ ଇ ସବୁ, ତ ୟୁରୋପ ମହାଦେଶରୁ ଭାରତକେ ଜଳପଥ ଆବିଷ୍କାର କରବାର ଲାଗି ବୋଲିକରି ମାନେ ଚେଷ୍ଟା ଜାରି ରଖିଲେ। ତ ପର୍ତ୍ତୁଗୀଜମାନଙ୍କ ଭାରତ ଆଗମନ। ୟୁରୋପୀୟମାନଙ୍କ ମଧ୍ୟରେ ଭାରତକୁ ଜଳପଥ ଆବିଷ୍କାର କରିବାରେ ପର୍ତ୍ତୁଗୀଜମାନେ ସବୁଠାରୁ ଆଗରେ ଥିଲେ। କିଏ ସବୁଠାରୁ ଆଗରେ ଥିଲା? ତ ପର୍ତ୍ତୁଗୀଜ କାହାକୁ କୁହାଯାଏ? ଯେମାନେ ପର୍ତ୍ତୁଗାଲର ବାସିନ୍ଦାମାନଙ୍କୁ କୁହାଯାଏସି ପର୍ତ୍ତୁଗୀଜ। ବୁଝିହେଲା କି ନି? ଆମେ ଯେନ୍ତା ଇଣ୍ଡିଆରେ ରହେସୁଁ, ଆମେ ଯେହେତୁ ଭାରତରେ ରହେସୁଁ, ବେଲେ ଆମକୁ କାଣା କୁହାଯାଏସି? ଭାରତୀୟ, ନାଇଁ? ଆମକୁ କାଣା କୁହାଯାଏସି? ଭାରତୀୟ। ତ ପର୍ତ୍ତୁଗାଲର ରହେଲା ଲୋକକୁ କାଣା କୁହାଯିବା? ପର୍ତ୍ତୁଗୀଜ। ପର୍ତ୍ତୁଗୀଜ, ହେଲା? ତ ଇମାନଙ୍କର ଭିତରୁ ଯେ ଜଳପଥ ଆବିଷ୍କାର କଲେ, ତାଙ୍କର ନାଁ କାଣା ଯେ ଆମେ ଜାନମା, ହେଲା? ତ ୟୁରୋପୀୟମାନଙ୍କ ମଧ୍ୟରେ ଭାରତକୁ ଜଳପଥ ଆବିଷ୍କାର କରିବାରେ ପର୍ତ୍ତୁଗୀଜମାନେ ସବୁଠାରୁ ଆଗରେ ଥିଲେ। ଇ କାମ କିଏ କରବା? ନାବିକମାନେ ହିଁ କରବେ। ତ ସେମାନଙ୍କ ମଧ୍ୟରେ ବାର୍ଥୋଲୋମି ଡାଏସ୍ ନାମକ ପର୍ତ୍ତୁଗୀଜ ନାବିକ ଆଫ୍ରିକାର ଉପକୂଳରୁ ନିଜର ଯାତ୍ରା ଆରମ୍ଭ କରି ଉତ୍ତମାଶା ଅନ୍ତରୀପ ପର୍ଯ୍ୟନ୍ତ ଆସି ପହଞ୍ଚିଲେ। ସେମାନଙ୍କର ଭିତରୁ କିଏ ଗୁଟେ ବାର୍ଥୋଲୋମି ଡାଏସ୍, ବାର୍ଥୋଲୋମି ଡାଏସ୍ ବୋଲିକରି ଗୁଟେ ପର୍ତ୍ତୁଗୀଜ ନାବିକଟେ ଥିଲେ, ହେଲା।